ମନର କବାଟ। ହଁ। ହଏ ଗୋ ମନର କବାଟ। ଏ ମା ଗୋ। ମନର କବାଟ ଦେଇଛେ ଖୁଲି ମା। ମୋର୍ ମନର ରାଜା, ମୋର୍ ଲିଲିର ଦାଦା, ମୋର୍ କେତେ ଖାଏସ ଗୋ? ମୋର୍ ପ୍ରାଣନାଥ ଆଏବେ ବୋଲି। ଏ ମାଇ, ଗୀତ ଇଟା କିଏ କହିଛେ? ଇହାଦେ ସେ ତ ତାଙ୍କର ଦେହାନ୍ତ ହେଇଗଲା। ଆମର ସାନ ବଡ଼ ଘୁଡ଼କାବାଲା ବଡ଼ ଭାଉଜ କୁନି ଛତ୍ରିଆ। ଛତ୍ରିଆ। ଆମର ଛତ୍ରିଆ। ଛତ୍ରିଆ। ଇ ଗୀତଟା ଇହାଦେ ପୁରା ଟ୍ରେଣ୍ଡିଂରେ ଚାଲଲା। ବୋଇଲେ ହେତ୍କି ବେଲେ ନି ଚାଲୁଥି, ସେମାନେ ହେଲା ଚାଲୁଛେ ଗୋ। ଏ ମନର କବାଟ। ମନର କବାଟ ଦେଇଛେ ଖୁଲି। ଏ! ମନର କବାଟ, ହଏ ଗୋ ମନର କବାଟ। ଇ ମନର କବାଟ, ହଏ ଗୋ ମନର କବାଟ। ମନର କବାଟ ଦେଇଛେ ଖୁଲି ମା, ମୋର ମନର ରାଜା, ମୋର ପ୍ରାଣନାଥ, ମୋର ଲିଲିର ଦାଦା ଆଏବେ ବୋଲି। ଇ ମନର କବାଟ, ହଏ ଗୋ ମନର କବାଟ, ଇ ମନର କବାଟ ଦେଇଛେ ଖୁଲି ମା, ମୋର ମନର ରାଜା, ମୋର ପ୍ରାଣନାଥ ଆଏବେ ବୋଲି। ଦିନ ବେଲିଆ ମୁଇଁ ଦେଖୁଛେ ସପନ, କେବେ ଆଏବେ ଗୋ ମୋର ପରାଣ ଧନ। ଦିନ ବେଲିଆ ମୁଇଁ ଦେଖୁଛେ ସପନ, କେବେ ଆଏବେ ଗୋ ମୋର ପରାଣ ଧନ। ସତେ କବାଟ ଦେଇଛେ ଖୁଲି ମା, ମୋର ମନର ରାଜା ଆଏବେ ବୋଲି। ଏ ମନର କବାଟ, ହଏ ଗୋ ମନର କବାଟ, ଏ ମନର କବାଟ ଦେଇଛେ ଖୁଲି ମା, ମୋର ମନର ରାଜା, ମୋର ଲିଲିର ଦାଦା ଆଏବେ ବୋଲି। ହଇଲେ ଗୋ ବାବୁ, ଶୁଭେଚ୍ଛା କରି। ଆଗ ଅଗଷ୍ଟରେ କିମ୍ପା କାଟୁଛ ଦିନ ଗୋ ବୃଥା ମୋର ଯୁବା ଯୌବନ। ରେ ବାବୁ। କେନ୍ତା? ଅଗଷ୍ଟରେ କିମ୍ପା କାଟୁଛ ଦିନ ବୃଥା ମୋର ନବ ଯୌବନ ବୋଲଛନ୍ ଯେ। ହଏ, ହଏ। ବୁଢ଼ାକେ ଘରେ ଥାନା ବେଲେ ମୁଇଁ ଫସି ନାଇଁ ଯିବି ରେ ବାବୁ। ତୋକେ ବୁଢ଼ା ବା। ଏ ତମେ ନାମକେ ପୁରୁଷ ହରିଣୀ ଦାଦା ନାହିଁ ରସ ବିଷ। ନପୁଂସକ କିମ୍ପା ହେଲନି ନି ଦାଦା। ମାଝି କି ମନୁଷ କହ। ଏ ନନୀ। ହଁ। ତୁମର ଦାଦା ତ ପାଣିର ଭିତରେ ଫେବଲ। ଫେବଲ। କୁସରର ଭିତରେ ଅଗି। ଅଗି। ମାଟିର ଭିତରେ ରେନ୍ଟା। ଧାନର ଭିତରେ ପୋଲ। ପୋଲ। ତାସର ଭିତରେ ଜୋକର। ମାନେର ଭିତରେ ତ ରଙ୍ଗ ରଙ୍ଗଟା ହେ। ନାଇଁ ଗୋ, ଇ ଧରି ଦେ, ମୁଇଁ ତୋର ମାଝିକେ ଝାଡ଼ବୁ। ତୁଇ ସୁନା ବୋଲତୁ ଯେ ମୋର୍ ଦାଦାକେ ରଙ୍ଗଟା ବିଜୋଟା ବୋଲଛେ ମୋର୍ ବହୁ ଯେ। ହଁ, ହଁ। ମୋର୍ ବହୁ କେ ଧରିଛେ ଯେ ମୋର୍ ଦାଦା ଦୁଇ ଠେଙ୍ଗା ଲଦବାନି ବୋଲତୁ। ହଁ। ଇ ଆସଲା ବେଲେ ନୁ ତୋର ମାଝି ତତେ ଛନ କରି ବାଖନି ଆନୁଛେ ଗୋ। ହଁ, ହଁ। ଆର୍ ରଙ୍ଗ, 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 ରଙ୍ଗ କହୁଛେ ଯେ, ହଁ। ତୁଇ ସତେ ରଙ୍ଗଟା ଏ କେଁ ଗୋ? ତୁଇ ନାଇଁ ଦେଖବାର ଭେଲ। ଉହୁଁ। ଇଆଡ଼େ ଟିକେ ଦେଖି ଦେଖ, ବାମ୍ଫା ମାଛା ମାହାଲି ଅଛି। ଉପରକେ ଦେଖ। ଏ ନନୀ। ହଁ। ସେମାନେ ତ ଗଉଡ଼ ପିଲା କହୁଛନ୍ ନା? ଗଉଡ଼ମାନେ କେତେ ପ୍ରକାର ଅଛନ୍ ଯେ ତୁମର ଦାଦା ଜାଣିଛନ୍? ଦାଦା। ଓ। ଏ ଦୁଦା। ଓ। କେତେ ପ୍ରକାର ଗଉଡ଼ ଅଛନ୍ ତମେ ଜାନସ? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଏ, ହଏ। ଛଅ କୁଆର ଗଉଡ଼କେ ନଅ କୁଆର ମଗଧା। ଛଅ କୁଆର ଗଉଡ଼କେ ନଅ କୁଆର ମଗଧା। ମଗଧା। ଆଚ୍ଛା, ତୁମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦଗଡ଼ ଆସିଛୁ ହୋ। ହେ ବାଡ଼ି ଗୁଟେ କାଏଁ ଧରିଛ? ଏଇ! ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗେଦା ମୁର୍ତ୍ତା ରବାର ଲୋକ। ରାତି ବିକାଲ ବୋଲି ବାଡ଼ି ଗୁଟେ ଧରି ଦେଇଛୁ। ଆରେ ହେ କଳା ଧଳା ରଙ୍ଗ କାଏଁ ମାରିଛ? ଆଚ୍ଛା। କେନ୍ ଦେବୀ ଦେବତା ସେବିଛ? ହଁ, ହଁ। କେତେ ଛାନ୍ଦେ ଖେଲିଥିଲ? ଆଚ୍ଛା। କାଏଁଥି କାଟି କରି ଆଣିଥିଲ? ହଏ ମା ତ। କେତେ ଲମ୍ବା ତୁମର ବାଡ଼ି ରଖିଥିଲ? ହଁ। ସବୁ କଥା ବୁଝି କରି କୁହ। ବେଲେ ଇ କଥାବାର୍ତ୍ତା ସବୁ କହବାର ପଡ଼ବା। ହଁ। ଡାଉଟ ଆର୍ ତମର ମନ ନୁ କେବେ ନାଇଁ ଯେ ନା। ନାଇଁ ଯେ ଆଗୋ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ଆରେ କେନ୍ଦୁବାରି ବୃକ୍ଷ କଥା ଦେଉଛି ବୁଝାଇ। ଆରେ ରଣକଦମ୍ବ ବୃକ୍ଷ ଥିଲାଟି ତହିଁ। ଆରେ ତହିଁ କେନ୍ଦୁବାରି ଥିଲା ରେ ସହି। ଆରେ ନୀତି ଗୋପୀମାନେ ସେବା କରନ୍ତି। ଆରେ ଗୋପାଲେ ଗଣ ତାକୁ କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ। ଧୂପ ଆରାଧନା ଦେଲେ। କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ। ଥିଲା ରେ ସହି। ନୀତି ଗୋପୀ ସେବା କରନ୍ତି। କରନ୍ତି। ଗୋପାଳ ଗଣେ କାଟି ଆଣିଲେ। କାଟି ଆଣିଲେ। ଆଚ୍ଛା, କାଏଁତେ କାଟି ଆଣିଥିଲେ? କାଏଁତେ କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ବାଡ଼ି କାଟିଥିନୁ, ଆର୍ ଗୋପାଳ ପିଲାମାନେ ଧରିଥିନୁ। ଆରେ ଯେନ୍ କଳା ଧଳା ରଙ୍ଗ ମାରିଛେ ଯେ? କଳା ଧଳା? ହଁ। କଳା ହଉଛେ କୃଷ୍ଣ, ଧଳା ହଉଛେ ରାଧା। କେତେ ଲମ୍ବା ଥିଲା ତୁମର ବାଡ଼ି? କେତେ ଲମ୍ବା ଥିଲା ବୋଲଛ? ହୟ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା ହୋ। କେତେଟା ଗଣ୍ଠି ପଡ଼ିଥିଲା ବାଡ଼ି? କେତେଟା ଗଣ୍ଠି ଲାଗିଥିଲା? ହଁ। ଥିଲା ହୋ। ନଅଟା ଗଣ୍ଠି ଲାଗିଥିଲା। ନବଗଣ୍ଠି ବାଡ଼ି। ନବଗଣ୍ଠ ବାଡ଼ି। ହଁ। ଏ ମା, ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗର ଜଳ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ ଗୋ, ସମର୍ପିଲେ। ଏ ନିନି ଦାଦା, ଖାଇବ ନୁ? ହି ମା, ଶିକ୍ଷା ମୁଇଁ ଗଡ଼ୁ ପାଏନ୍ ବୀଣା ଧରି କରି ହୋ। ନାଥ ମୋର୍ କାହା ଯାଏ କରି, ସୁନା ମୋର୍ କାହା ଯାଏ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେ ମୁଇଁ ଚୁଟକୁ ଚୁଟା, ରାନ୍ଧିଛେ ଗୋ ଚୁଟକୁ ଚୁଟା। କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖା ଚଟ୍ କରି ହୋ ନାଥ, ଉଠ ଫଟ୍ କରି, ଚାଲ ଝାଇଁ କରି। ଏନ୍ତା କରି ଲୋକ ଖୁଆସନ୍। ବୁଢ଼ାକେ କାଠି ଘଷାସି। ବୁଢ଼ାର ଗୁନ୍ ଜାନି କରି ବୁଢ଼ାକେ ଦିଅ ନୁନ୍ ସାନି କରି। ବୁଢ଼ାର ଗୁନ୍ ଜାନି କରି ବୁଢ଼ାକେ ଦିଅ ବିଷ ସାନି କରି। ତାର ବୁଢ଼ା ହେଲେ କେଡ଼େ ଯତନ କରି ଖୁଆତା ନା, ତାର ଦଦା ତ। ଏଟାକେ ଭିଡିଓ କର, କର। ଖୁଆଉଛେ ବୁଢ଼ାକେ। ଭିଡିଓ କର ରେ, ଜଲଦି କର। ମା, ତୋର ତାର ନନୀ ନି ଖୁଆଇ ଦେଲା କେ ବୁଢ଼ା ଗଟ ଗଟ ଗିଲି ଦଉଛେ ଗୋ। ବେଲେ ତାର ନନୀ ବି ଟିକେ ରାନ୍ଧବା ବାଢ଼ବାଟା ପରୁ ଲୋକନ୍ ଟିକେ କହୁଛେ ନା କି ନି? ଏନ୍ତି କରି ଖାନା ପିନା ଟିକେ ଉଠେଇ ଦେଲେ ବାବୁ, ଗୋଟେ ଟାଣାଙ୍ଗ କରି ଉଠେଇ ଦେସି ନା। ଏ ବୁଆ, ଯେନ୍ ବି ଦୁଇ ଏ ନି ଦାଦା। ହଁ। ଏନ୍ତା ଆସୁଥିବ, ହଁ। ତମକେ ଯଦି ସୋର ପଡ଼ିଯାଏ, ହଏ। ବେଲେ ମେସେଜ କର, ମୁଇଁ ପଲେଇ ଆସମି ହୋ। ସୋର ପଡ଼ିଯାଏ, ବେଲେ ମେସେଜ କରିଦେବ। ରିପ୍ଲାଏ ନାଇଁ ଦିଏ ବୁଢ଼ା। ଆଗ ନିଅ, ନିଅ ଶିଖା ଭାର ପ୍ରାଣେଶ୍ୱର। ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଖଣ୍ଡେ ଦୂରୁ ରାଧା ଦେଲେ ବଟାଇ, ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେ ଭାଲେ ସେ ଫେରି ଆସଇ। ଆଗ କରଞ୍ଜ ପତର କଲା ଜାମୁ ଡାଲି, ଗାଈ ଖାଇ ଗଲା ନଡ଼ା ମା, ଭାଜି ଶାଗ ଦକୁଲା। ଆଗ ଗୋ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା, ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ପିଲା, ଆରମ୍ଭ ହେଲା। ଏ ଚଇତେ ଫୁଟିଲା ମଲି। ହେ ଚଇତେ ଫୁଟିଲା ମଲି। ରାଧା ବାରି ଆମେ ଯାଉଛୁ ଚଲି। ରାଧା ବାରି ଆମେ ଯାଉଛୁ ଚଲି। ମାଗୋ ବାରେ ଦିଅ ହୁଳହୁଳି ଗୋ ମା ମାଉସୀ। ମାଗୋ ବାରେ ଦିଅ ହୁଳହୁଳି ଗୋ ମା ମାଉସୀ।